አንሥእ ኃይለከ ወነዓ አድኅነነ ሚካኤል ርድአነ። በጸሎትከ ተማኅፀነ አርዌ ርጉም ይምዐነ ወይምሥጠነ እምነ ገነቱ ዜሮ ለአዳም አቡነ። ሰላም ለከርሥከ ምእላደ መንፈስ ርቱዕ ከመ ምቃለ ማይ ምሉእ ቀዊመከ አንተ በምሥዋዐ ሰማይ ሳብዕ ታስተስሪ ኃጣውእየ በትንባሌከ ባቍዕ አስተበቍዐከ ሚካኤል ሣውዕ። ሰላም ለልብከ መዝገበ ርኅራኄ ወየውሃት ሕሩመ በቀል ወቅንአት ሚካኤል ሢም በዲበ ኃይላት ለደቂቀ ያዕቆብ ዘአኅለፍኮሙ በማእከለ ባሕር ግርምት አኅልፈኒ ርእስየ እምኅቡእ መሥገርት። ሰላም ለኵልያቲከ እግዚአብሔር ዘተከሎ ውሳጤ ገበዋት አማእኪሎ ሚካኤል ኃይልከ ኃይለ ሰብእ ዘኢትማስሎ ዝርዎሙ ለአጽራርየ እለ ይብሉኒ ንቅትሎ ፈኒወከ ላዕሌሆሙ ቀባሮ ወዐውሎ። ሰላም ለሕሊናከ ዘይሄሊ ሀጕለ እንበለ ዳእሙ ምሕረተ ወሣህለ ሚካኤል ንሣእ ዋልታከ ጽዱለ ወምላኅ ዲበ መስቴማ ሰይፈከ ስሑለ ከመ ተጻባእከ ቅድመ ኢትርሳዕ በቀለ። ሰላም ለአምዑቲከ ዘቦቶን ከራሜ ምዑዘ ከመ አመሜ ሚካኤል ሣህልከ ይርከበነ ጊዜ ሰላሜ ኃይለ ነፋሳት ከመ ይዘርዎ ለጊሜ መክረ ጸላእትየ ዘርዝር ወኢተሀብ ዕድሜ። ሰላም ለንዋየ ውስጥከ እንተ ከርሠ ዐራዙ ሚካኤል ክቡር ለእግዚአብሔር መልአከ ትእዛዙ ኪያየ ገብርከ እሞተ ኃጢአት ቤዙ መኑ ዘተአምነከ እንዘ ኢንፉቅ ግዑዙ በቀቢጸ ተስፋ ሠናይ ዘሖረ ትኩዙ። ሰላም ለሕንብርትከ ሕንብርተ መንፈስ ረቂቅ ዘቱሳፌሁ መብረቅ ነግሀ ንግህ አንተ በአዝንሞ መና ምዉቅ በገዳም ዘሰሰይኮሙ ለነገደ ኅርዬ ደቂቅ ሰስየኒ ሚካኤል ሕግከ በጽድቅ። ሰላም ለሐቌከ ኤፉደ ሱራፌል ዘዐጠቀ እንተ ይመልእ መብረቀ ሚካኤል ዘኮንከ እምነ መዓት ርሑቀ ሥነ ላሕይከ አርእየኒ ሕቀ ለቍረተ ነፍስየ አጥዕም ለሀብከ ሞቀ። ሰላም ለአቍያጺከ እለ ይመስላ አዕማደ ዲበ መንበረ ወርቅ ኬንያ ዘአስተዋደደ ሚካኤል ዘትጽሕቀ በማእከለ ባሕር ሞገደ ከመ ታቅልል እምላዕሌየ ጾረ ኃጢአት ክቡደ ርሑቀ መዓት ነዓ ሰፊሐከ እደ። ሰላም ለአብራኪከ በሰጊድ እለ ይገንያ ኃጣውአ ሰብእ ከመ ያስተስርያ ሚካኤል መልአኩ ለእግዚአብሔር ኬንያ ዘተነለውኮሙ ለደቀ ራሔል ወልያ ተነልወኒ ለእምፀርየ ኢይኩን ሕብልያ። ሣህሉ ምሕረቱ ለአምላክነ ጸሎቱ ወበረከቱ ለቅዱስ ሚካኤል ሊቀ መላእክት የሀሉ ምስሌነ ለዓለመ ዓለም አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተማኅፀነ ብኪ በእግዚአብሔር ልዑል አሜን።